ຄັບ ພີ່ນ້ອງ FC ຊ່ອງພໍ່ໃຫຍ່ຈອດພາມ່ວນ ມື້ນີ້ຊິພາພີ່ນ້ອງມາເບິ່ງບ້ານໂນນດອກແກ້ວ ພີ່ນ້ອງບ້ານໂນນດອກແກ້ວເນາະຄັບເນາະ ຮ່ວມກັບພະຄູເຈົ້າຄະນະຕຳບົນກາບິນ ເພິ່ນກະໄດ້ພາກັນສ້າງພະພຸດທະຮູບອົງໜຶ່ງຂຶ້ນມາ ຫຼັງຈາກສ້າງແລ້ວເສັດສັບຮຽບຮ້ອຍ ກ່ອນຊິເປັນພະພຸດທະຮູບທີ່ສົມບູນເນາະຄັບເນາະ ກະຊິມີການສົມໂພດ ມື້ນີ້ກະພາມາ ພີ່ນ້ອງມາເບິ່ງບໍລິເວນງານ ຊຶ່ງງານເພິ່ນກະຊິມີຂຶ້ນໃນວັນທີ 11 ເມສາຍົນ 2569 ອັນນີ້ກະໃນບໍລິເວນງານ ການຈັດແຕ່ງສະຖານທີ່ກະຖືວ່າສຳເລັດລຸລ່ວງໄປ ຖືວ່າ 100 ເປີເຊັນເນາະພີ່ນ້ອງ 100 ເປີເຊັນແລ້ວ. ອັນນີ້ຄືພຸດທະຮູບທີ່ພີ່ນ້ອງລູກຫຼານ ຍາດໂຍມຜູ້ມີໃຈໃສສັດທາພາກັນສ້າງຂຶ້ນມາ ເພື່ອເປັນທີ່ສັກກາລະບູຊາຂອງພີ່ນ້ອງທີ່ນັບຖືສາສະໜາພຸດເຮົານີ້ລະ. ອັນນີ້ກໍເປັນບໍລິເວນລານເນາະຄັບເນາະ. ເປັນອາສົງສຳລັບພະເພິ່ນຂຶ້ນເທດ ເທດກັນໜຶ່ງກໍມີເທດກັນໜຶ່ງເດີພີ່ນ້ອງ. ອັນນີ້ກໍຈັດຕຽມສະຖານທີ່ສຳລັບພະສົງຊິມາຈະເລີນພະພຸດທະມົນເກົ້າຮູບ. ເບິ່ງບໍລິເວນຫຼາຍໆ ໃຫ້ພີ່ນ້ອງເບິ່ງ. ອັນນີ້ກໍຈະເປັນທຳມາດສຳລັບພະທີ່ຈະມາທຳພິທີພຸດທາພິເສກ. ອັນນີ້ກໍເປັນທີ່ສຳລັບປະທານຝ່າຍຄາລະວາດເນາະຄັບເນາະ. ເພິ່ນກໍຈັດແຕ່ງໃຍແມງມຸມເພື່ອປະດັບຢ່າງງາມສວຍງາມພີ່ນ້ອງ. ສະຖານທີ່ກໍກວ້າງຂວາງດີຢູ່ພີ່ນ້ອງ ບັນຈຸອອກຕົນຍາດໂຍມໄດ້ເປັນ ໂອ້ ຜົມວ່າແມ່ນເກືອບ 2000 ພຸ້ນລະພີ່ນ້ອງ. ພີ່ນ້ອງອອກຕົນຍາດໂຍມໄດ້ເບິ່ງຄລິບນີ້ກໍ ຖ້າຢູ່ໃກ້ໆເນາະຄັບເນາະ ທາງບ້ານໂນນດອກແກ້ວ ຫຼືບ້ານໃກ້ເຮືອນຄຽງນີ້ກໍ ຊວນເຊີນເດີພີ່ນ້ອງເດີ ເຊີນຊວນພີ່ນ້ອງປ້ອງປາຍທັງຫຼາຍມາຮ່ວມກັນເອົາບຸນໃຫຍ່ ຊິມີງານສົມໂພດ ສົມໂພດໝົດຄືນພີ່ນ້ອງ ຄືນວັນທີ 11 ນີ້ ເປັນມື້ດີຊ້ຳ ວັນທີ 11 ແຮມ 9 ຄ່ຳ ເດືອນ 5. ສະຖານທີ່ກໍຍາວມາທາງພີ້ພີ່ນ້ອງ ຍາວມາທາງພີ້ລະ ບັນຈຸອອກຕົນຍາດໂຍມ ຫຼືວ່າພໍ່ໃຫຍ່ແມ່ໃຫຍ່ ຜູ້ທີ່ມາຮ່ວມທຳບຸນບໍລິເວນແຖວນີ້ກໍສາມາດຢູ່ໄດ້ຄັບ ສະຫວ່າງສະຫວ່າງດີ ຊຶ່ງງານສົມໂພດກໍຊິມີຂຶ້ນຍາມຄືນ ອາກາດກໍຄິດວ່າຄືຊິເຢັນດີຢູ່ພີ່ນ້ອງ. ອັນນີ້ກໍທາງໃນເຕັນເນາະຄັບເນາະ ໃນເຕັນ. ອັນນີ້ກໍຊິເປັນໂຮງຄົວພີ່ນ້ອງ ແມ່ຄົວກໍພາກັນຈັດແຈງແຕ່ງອາຫານ ເພື່ອບໍລິການສຳລັບຜູ້ທີ່ຊິມາຮ່ວມງານໃນມື້ອື່ນ. ພວກແມ່ຄົວກໍພາກັນຈັດແຈງຕຽມອາຫານ ຕຽມອາຫານຫວານຄາວໄວ້ຖ້າພີ່ນ້ອງ ຫຼືວ່າພໍ່ແມ່ອອກຕົນຍາດໂຍມທີ່ຊິມາ. ເດີ່ນທາງນີ້ກໍເຕັມພີ່ນ້ອງ ເດີ່ນທາງນີ້ກໍກວ້າງດີ ຮັບຮອງວ່າບໍ່ມີຮ້ອນ ບໍ່ມີຮ້ອນແນ່ນອນ. ເທິງສາລາການປະຮຽນກໍໄດ້ພີ່ນ້ອງ ສຳລັບຜູ້ໃດຢາກຂຶ້ນເທິງສາລາການປະຮຽນກໍໄດ້. ຄັບ ຈຸດນີ້ກໍເປັນຈຸດຮັບລົງທະບຽນ ອອກຕົນຍາດໂຍມທີ່ມາຮ່ວມງານ ກໍຊິມາລົງທະບຽນນີ້ກ່ອນ. ຈຸດຮັບລົງທະບຽນ. ອັນນີ້ກໍຊິເປັນຈຸດທີ່ຕໍ່ຍອດທຽນໄຊຄັບ. ໃນການສົມໂພດແຕ່ລະເທື່ອ ເພິ່ນກໍຊິມີທຽນໄຊ ຊຶ່ງເປັນທຽນ ຊຶ່ງເປັນສິລິມົງຄົນໃນງານເນາະຄັບເນາະ. ເປັນຈຸດເດັ່ນຂອງງານ. ພໍ່ແມ່ພີ່ນ້ອງອອກຕົນຍາດໂຍມກໍສາມາດມາຕໍ່ຍອດໄດ້ໝ່ອງນີ້ຄັບ. ຖືວ່າເປັນມົງຄົນຊີວິດສຳລັບພໍ່ແມ່ພີ່ນ້ອງເຮົາ. ຖ້າເດີນລົງມາທາງທິດຕາເວັນຕົກຊີ້ ກໍຊິເປັນໂຊນທາງຫ້ອງນ້ຳ ໝ່ອງຈອດລົດ. ການຕຽມງານກໍເສັດໄປ ຊິວ່າ 100 ເປີເຊັນກໍວ່າໄດ້ພີ່ນ້ອງ. ອັນນີ້ກໍພໍ່ຄ້າແມ່ຄ້າເພິ່ນກໍມາຕັ້ງຈຸດຂາຍເສື້ອຜ້າ ບໍລິການສຳລັບຜູ້ທີ່ມາຮ່ວມງານມື້ອື່ນ. ຖ້າບໍ່ມີເສື້ອຜ້າອາພອນ ກໍສາມາດໃຊ້ບໍລິການເພິ່ນໄດ້ພີ່ນ້ອງ. ອັນນີ້ກໍຊິເປັນປະຕູໂຂງທາງອອກໄປທາງບ້ານໂນນດອກແກ້ວ ເຂົ້າໄປໃນບ້ານພີ່ນ້ອງ. ໂຊນທາງນີ້ກໍຊິເປັນໂຊນທີ່ຕຽມໄວ້ໃຫ້ສຳລັບພໍ່ແມ່ພີ່ນ້ອງທີ່ມີຄວາມປະສົງ ມີໃຈໃສສັດທາໃນການຈັດຕັ້ງໂຮງທານພີ່ນ້ອງ. ອັນນີ້ກໍຊິເປັນໂຊນທາງໂຮງທານ ທາງເຈົ້າພາບລູກຫຼານບ້ານໂນນດອກແກ້ວ ຫຼືທາງຜູ້ນຳເພິ່ນກໍຕຽມວັດສະດຸ ພວກໂຕະ ພວກເກົ້າອີ້ ຕຽມໄວ້ໃຫ້ແຂກໄປໄທມາ. ຄັບ ສຳລັບມື້ນີ້ ສຳລັບຄລິບນີ້ກໍຝາກຕ້ອນພໍ່ແມ່ພີ່ນ້ອງໃນການຈັດງານໃຫຍ່ພີ່ນ້ອງ ສົມໂພດພະຢູ່ວັດສຸມານາລາມ ບ້ານໂນນດອກແກ້ວ. ອອກຕົນຍາດໂຍມຜູ້ໃດຢາກມາຮ່ວມກໍເຊີນເດີພີ່ນ້ອງເດີ ມາເອົາບຸນນຳກັນ. ສຳລັບຄລິບນີ້ຝາກຕ້ອນພີ່ນ້ອງໄວ້ສ່ຳນີ້ ສະຫວັດດີຄັບ.